ປັນຫຍັງລາວອົບພະຍົບຢູ່ຕ່າງປະເທດ ຈຶ່ງຍັງພາກັນສືບຕໍ່ການຕໍ່ສູ້ຢ່າງບໍ່ລົດລະ? ຢາກໄດ້ຫຍັງ? ຕ້ອງການຫຍັງ? ຢາກໄດ້ສິດເສລີ ແລະ ປະຊາທິປະໄຕໃຫ້ແກ່ເພື່ອນພີ່ນ້ອງຮ່ວມຊາດສ່ວນໃຫຍ່ຢູ່ໃນປະເທດ ທີ່ຍັງຖືກຕັດສິດພື້ນຖານຂອງຄວາມເປັນມະນຸດ, ຊຶ່ງອີງໃສ່ວ່າດ້ວຍການຖະແຫຼງການສາກົນວ່າດ້ວຍສິດທິມະນຸດ ເມື່ອຄັ້ງວັນທີ 10 ທັນວາ 1948 ທີ່ນະຄອນຫຼວງປາຣີ ແລະ ກໍໄດ້ຮັບຮູ້ກັນທົ່ວໂລກ. ຢາກໄດ້ສິດທຸກໆຢ່າງໃນຄວາມເປັນລາວ, ບໍ່ຢາກໃຫ້ພາກລັດທຳການແບ່ງແຍກ ໃຊ້ຄຳວ່າລາວໃນລາວນອກເປັນຄົນບໍ່ດີ. ດັ່ງນີ້ພວກລາວຢູ່ນອກຈຶ່ງພາກັນກ້າສ່ຽງຕາຍ ໜີພາຍລະບອບຜະເດັດການຄອມມິວນິດຈົນເຖິງ 10 ເປີເຊັນຂອງປະຊາຊົນລາວ. ຜູ້ນຳພັກລັດທີ່ອ້າງວ່າຕົນເປັນຜູ້ດີ ທີ່ສະຫຼາດສ່ອງໃສ ຊ້ຳຂາດສະຕິປັນຍາ, ຮູ້ແຕ່ພາກັນອະນຸຍາດໃຫ້ຊາດອື່ນເຂົ້າມາຂຸດຄົ້ນກອບໂກຍເອົາຊັບພະຍາກອນຂອງຊາດ ແລະ ຮູ້ແຕ່ສວຍໂອກາດແຂ່ງຂັນສໍ້ໂກງເອົາເງິນໃສ່ຖົງຂອງຄະນະ ແລະ ພັກພວກເທົ່ານັ້ນ. ລາວຢູ່ນອກຕ້ອງການໃຫ້ປ່ຽນແປງວິທີການບໍລິຫານປະເທດ ໂດຍບໍ່ແມ່ນແຕ່ຈະອາໄສຕ່າງປະເທດມາຊ່ວຍຊີ້ນຳລົງທຶນ, ເພາະບໍ່ມີການຊ່ວຍເຫຼືອໃດທີ່ຈະປາສຈາກເງື່ອນໄຂ ແລະ ຜົນປະໂຫຍດ, ດັ່ງຈະເຫັນໄດ້ກໍຄື ການຊົດໃຊ້ໜີ້ເລືອດແກ້ວແດງທີ່ມາຮ່ວມລົບຕາຍໃນລາວ, ເມື່ອລາວສອງຝ່າຍຖືກຕ່າງປະເທດຂອງມະຫາອຳນາດຍົວະໃຫ້ລາວຕໍ່ລາວເຂັ່ນຂ້າກັນເອງ. ລາວທີ່ຈຳໃຈພາກັນຟາຍນ້ຳຕາອອກໄປຂໍຄວາມກະລຸນາໃຫ້ປະເທດເສລີທັງຫຼາຍຕ້ອນຮັບເອົາໃນເວລານັ້ນ. ຕ້ອງການເປັນລາວເໝືອນເດີມ, ເພາະເກີດມາເປັນຄົນລາວຕາມສາຍເລືອດ ແລະ ເກີດຢູ່ໃນຜືນແຜ່ນດິນລາວ, ກໍຕ້ອງເປັນລາວໂດຍບໍ່ມີໃຜ ຫຼື ອຳນາດໃດຈະມາເວົ້າວ່າບໍ່ແມ່ນລາວ. ເວົ້າເຖິງຄວາມຮັກຊາດ, ມີໃຜຈະວັດແທກໄດ້ວ່າໃຜຫຼາຍໜ້ອຍກວ່າໃຜ? ສະນັ້ນຈົ່ງຍຸຕິການແບ່ງແຍກກັນທັນທີ. ບໍ່ດັ່ງນັ້ນ, ຄຳວ່າລາວອີກບໍ່ນານກໍຄົງເຫຼືອແຕ່ຊື່ເທົ່ານັ້ນ, ເພາະຊາດອື່ນຈະມາເປັນເຈົ້າຂອງປະເທດແທນຄົນລາວ. ລາວອົບພະຍົບຢູ່ຕ່າງປະເທດຕ້ອງການໃຫ້ຍົກເລີກບໍ່ໃຫ້ມີວີຊາໃນການອອກ ຫຼື ເຂົ້າບ້ານເກີດເມືອງນອນຕົນເອງ. ຄົນເຊື້ອຊາດລາວທີ່ຖືໜັງສືຜ່ານແດນຂອງປະເທດທີ່ຕົນອາໄສຢູ່ນັ້ນ ກໍເພື່ອຄວາມສະດວກໃນການປະກອບອາຊີບທຳມາຫາກິນ, ບໍ່ເຄີຍລືມຄວາມເປັນລາວທຸກເມື່ອເລີຍ. ການໃຊ້ໜັງສືເດີນທາງໄປຫຼາຍປະເທດໃນໂລກບໍ່ໄດ້ຂໍວີຊາ, ເພາະເມື່ອຈະກັບບ້ານເກີດເມືອງຂອງຕົນເອງຈະຕ້ອງມີ. ເຄີຍໄດ້ຍິນຢູ່ສະເໝີວ່າ ດ້ວຍຄວາມຮຽກຮ້ອງໃຫ້ກັບບ້ານ, ແຕ່ຍັງບໍ່ໄດ້ລົບລ້າງວີຊາ. ບໍ່ມີວີຊາຈຶ່ງແມ່ນການສະແດງເຖິງນ້ຳໃສໃຈຈິງ ລະຫວ່າງລາວຕໍ່ລາວດ້ວຍກັນ, ບໍ່ລະແວງກັນ ແລະ ກ້າສະແດງໃຫ້ໂລກຮູ້ວ່າພັກລັດຄວບຄຸມສະຖານະການໄດ້ດີ, ມີຄວາມສະຫງົບຮຽບຮ້ອຍ. ພວກເຮົາມີການຕໍ່ວ່າຕໍ່ຂານ ກໍກ່າວເຖິງແຕ່ບັນດາຜູ້ນຳຂາຍຊາດ, ຂາຍແຜ່ນດິນເທົ່ານັ້ນ. ພວກເຮົາບໍ່ເຄີຍຈົງກຽດຈົງຊັງພີ່ນ້ອງລາວເຮົາໃນປະເທດ, ຍັງຮັກ ແລະ ເປັນຫ່ວງເປັນໃຍນຳໂຊກຊະຕາກຳຂອງພີ່ນ້ອງຢູ່ສະເໝີ. ພວກເຮົາພາກັນຕໍ່ສູ້ທາງນອກ ກໍເພື່ອພໍ່ແມ່ພີ່ນ້ອງທີ່ຖືກກົດຂີ່ຂູດຮີດໃນປະເທດເທົ່ານັ້ນ, ບໍ່ແມ່ນເພື່ອພວກເຮົາເອງ. ສະນັ້ນ ຂໍໃຫ້ພໍ່ແມ່ພີ່ນ້ອງລາວເຮົາທັງໃນ ແລະ ທັງນອກປະເທດ ຈົ່ງຢ່າກຽດຊັງກັນ ຈົນເຖິງຂັ້ນໃຫ້ແຕກສາມັກຄີເຖີດ. ບັນຫາຊ້ຳເຮື້ອມີມາ 100 ປີກວ່າໆ, ຈົນຮອດປັດຈຸບັນກໍຍ້ອນຄວາມຍຸແຍ່ຂອງຄົນຕ່າງດ້າວທີ່ຕ້ອງການກືນກິນຊາດ, ກິນແຜ່ນດິນລາວ. ຢ່າຫຼົງສະຕິເຂົາເດີ້ພີ່ນ້ອງ, ຈະບໍ່ມີໃຜຮັກລາວເທົ່າລາວຮັກລາວດອກ. ລາວອົບພະຍົບມາຢູ່ຕ່າງແດນຈຳນວນ 10 ເປີເຊັນຂອງປະຊາຊົນລາວໃນເວລານັ້ນຍ້ອນຫຍັງ? ພວກເຮົາຢູ່ຄົນລະແດນ ແລະ ຢູ່ຄົນລະລະບອບການເມືອງ, ການປົກຄອງ ແລະ ແນວຄິດແຕກຕ່າງກັນ. ເຮົາປະຊາຊົນລາວ ເລືອດລາວຄືກັນ, ຂໍຈົ່ງຮັກແພງກັນ, ຈົ່ງຢ່າກຽດຊັງກັນ, ໃຫ້ຖືຄວາມຮັກຂອງຄວາມເປັນລາວດ້ວຍກັນເປັນຫຼັກ. ຄວາມຂັດແຍ່ງທາງດ້ານແນວຄິດ, ດ້ານການປົກຄອງ ມັນເປັນອີກຢ່າງ, ໃຫ້ຮູ້ໄຈ້ແຍກ ແລ້ວເຮົາຈະສາມາດຢູ່ຮ່ວມກັນໄດ້ ເໝືອນດັ່ງຫຼາຍໆປະເທດທີ່ມີຄວາມຈະເລີນທີ່ເຂົາປະຕິບັດກັນ. ຢູ່ ສປປ ລາວ, ຜູ້ນຳຜະເດັດການເທົ່ານັ້ນເປັນຄົນຕັດສິນຊີ້ຂາດທຸກສິ່ງຢ່າງ, ເຊັ່ນການໃຫ້ສຳປະທານທີ່ດິນນັບເປັນເວລາຍາວນານໃຫ້ແກ່ຊາວຕ່າງປະເທດ, ມີຜົນສະທ້ອນແນວໃດແດ່ຕໍ່ຊາດ? ໃນດ້ານເສດຖະກິດກໍຄືເສຍພື້ນທີ່ທຳກິນ, ໄຮ່ນາຮົ້ວສວນ, ປະຊາຊົນຂາດທີ່ຢູ່ອາໄສ. ໃນດ້ານການເມືອງກໍຄືໄປ ເປັນການສູນເສຍອະທິປະໄຕເຂດນ້ຳແດນດິນໂດຍສິ້ນເຊີງ. ພີ່ນ້ອງປະຊາຊົນລາວມີສິດອອກປາກສຽງຫຍັງໄດ້ບໍ່? ການສ້າງເຂື່ອນໄຟຟ້າເປັນຈຳນວນມະຫາສານ ຢ່າງໃຫຍ່ຫຼາຍແຫ່ງໃນທົ່ວປະເທດ ໂດຍຂາດການປະເມີນເຖິງຜົນສະທ້ອນອັນຮ້າຍແຮງ, ການເສຍຫາຍຊີວິດຊັບສິນທຸກສິ່ງຢ່າງຕິດຕາມມາ, ເຊິ່ງໃນເບື້ອງຕົ້ນກໍຄືເລີ່ມຈາກການທຳຮ້າຍຊັບພະຍາກອນ ພ້ອມດ້ວຍໜີ້ສິນອັນມະຫາສານ. ຜົນຮັບຂອງການສ້າງເຂື່ອນຕົກເຖິງມືພີ່ນ້ອງປະຊາຊົນລາວບໍ່ສົມຄ່າເລີຍ, ເພາະລາຄາຊົມໃຊ້ແພງ, ຜູ້ນຳຂາດການຄາດຄະເນການໄກນັ້ນເອງ. ລາຄາສົ່ງຂາຍໃຫ້ຕ່າງປະເທດຖືກກ່ອນການນຳໃຊ້ຢູ່ໃນການສ້າງລາຊະວົງໃໝ່ໃນລາວ ໂດຍການສືບເຊື້ອຕຽມກັນຂຶ້ນສັບປ່ຽນກັນຕໍ່ໄປເລື້ອຍໆ ຕາມພິນັຍກຳຂອງໂຮຈິມິນ. ຈົ່ງພາກັນສັງເກດເບິ່ງຢູ່ໃນລາຍຊື່ຂອງຄະນະກຳມະການເມືອງສູນກາງພັກ ແລະ ຄະນະກຳມະການສູນກາງພັກ. ການຍົກຍໍປໍປັ້ນ ນັບຖືເທີດທູນບູຊາບຸກຄົນ, ໄກສອນ ພົມວິຫານ, ຮູບປັ້ນໃນສະຖານທີ່ຕ່າງໆ, ສະພາ, ສຳນັກງານ, ທະນະບັດພ້ອມຊື່ເມືອງຄັນທະບູລີ ເຊິ່ງດຽວນີ້ກໍປ່ຽນຊື່ມາເປັນນະຄອນໄກສອນ ພົມວິຫານ. ຈົ່ງລໍຄອຍໄປເບິ່ງອີກຕໍ່ໄປ, ຍັງຈະມີນະຄອນຄຳໄຕ ສີພັນດອນອີກ ຈະມາແທນນະຄອນປາກເຊ. ຄວນພາກັນສືບຊອກຮູ້ວິໄຈວິຈານໃນປະຫວັດເຖິງທີ່ມາທີ່ໄປຂອງແຕ່ລະຄົນທີ່ສັງກັດຢູ່ໃນວົງການລັດຖະບານ, ຄະນະທີ່ຕຽມຂຶ້ນມາໃນວົງການມີແນວໂນ້ມແບບໃດ, ມີຄວາມຮັກເຊື້ອແພງຊາດຊົນຊາດລາວແທ້ຈິງບໍ່? ສຶກສາຄົ້ນຄວ້າເຖິງການລົ້ມລະລາຍຂອງລະບອບຜະເດັດການໃນໂລກ, ການສວຍໃຊ້ສາສະໜາໃນການແຊກຊຶມບ່ອນທຳລາຍການເຕົ້າໂຮມສາມັກຄີຂອງມວນຊົນລາວ. ຄວາມຜິດບໍ່ແມ່ນຂອງຜູ້ນຳແນວລາວທັງໝົດພຽງຜູ້ດຽວ. ປະຊາຊົນກໍມີພາກສ່ວນໜຶ່ງຄືກັນ, ເພາະປ່ອຍໃຫ້ອຳນາດຜະເດັດການຄອງອຳນາດຢູ່ມາຢ່າງສະບາຍ ໂດຍບໍ່ຮ່ວມກັນອອກປາກສຽງຕໍ່ວ່າໃດໆ. ສະນັ້ນທຸກຄົນທີ່ມີຄວາມຮັກຊາດ ຄວນຊ່ວຍກັນທຸກວິທີການເພື່ອສ້າງຄວາມສາມັກຄີ. ແນວໃດຈະເຮັດໃຫ້ຄົນລາວເຮົາຕື່ນ ແລະ ເກີດມີສະຕິ? ເຈົ້າມາມືເປົ່າຈະເອົາອະໄລ ເມື່ອຕອນເຈົ້າໄປ ເຈົ້າກໍໄປມືເປົ່າເຊັ່ນກັນ ຊື່ສຽງຍົດລາບ ຫາບເອົາໄປໄມ່ໄດ້ສັກອັນ ແລ້ວໃຫຍ່ຢື້ແຍ່ງແຂ່ງຂັນ ກອບໂກຍກັນ ຂ້າຟັນຕັດຮອນ ເງິນທອງຕາມສົ່ງແຄ່ໂຮງພະຍາບານ ຍາດມິດວົງວານ ລູກຫຼານສົ່ງແຄ່ເຊີງຕະກອນ ຈະມີໃຜເລົ່າ ຢູ່ກັບເຮົານອນເຝົ້າກອງຟອນ ວາງດອກໄມ້ຈັນແລ້ວຈອນ ກັບໄປນອນບ້ານໃຜບ້ານມັນ ໃຫຍ່ຄັບຟ້າ ແຕ່ຍັງເລັກກວ່າຝາໂລງ ຕຶກໂຕໂອໂຖງ ສຸດທ້າຍນອນໂລງເໝືອນກັນ ໄປໄມ່ກັບ ຫຼັບໄມ່ຕື່ນ ຟື້ນໄມ່ມີວັນ ຊີວິດຫຼັງຄວາມຕາຍນັ້ນ ນະລົກສະຫວັນຍັງລໍ. ບາບບຸນດີຊົ່ວຕິດຕົວເມື່ອຕາຍ ເງິນທອງມາກມາຍ ຄົນເອົາໄປໄມ່ໄດ້ຫລອກນໍ ຮ່າງນອນແນ່ນິ່ງ ໄມ່ໄຫວຕິ່ງເໝືອນດັ່ງຕົ້ນຕໍ ຕຣາສັງມັດແຂນຜູກຄໍ ໄຟໄໝ້ຫງິກງໍ ເປັນເຖົ້າ ຄຸຍຜົງ. ໃຫຍ ຫຍ່ຄັບຟ້າ. ແຕ່ຍັງເລັກກວ່າຝາໂລງ ຕຶກໂຕໂອໂຖງ ສຸດທ້າຍນອນໂລງເໝືອນກັນ. ໄປໄມ່ກັບ ຫຼັບໄມ່ຕື່ນ ຟື້ນໄມ່ມີວັນ. ຊີວິດຫຼັງຄວາມຕາຍນັ້ນ ນະລົກສະຫວັນຍັງລໍ. ບາບບຸນດີຊົ່ວຕິດຕົວເມື່ອຕາຍ ເງິນທອງມາກມາຍ ຄົນເອົາໄປໄມ່ໄດ້ຫລອກນໍ. ຮ່າງນອນແນ່ນິ່ງ ໄມ່ໄຫວຕິ່ງເໝືອນດັ່ງຕົ້ນຕໍ. ຕຣາສັງມັດແຂນຜູກຄໍ ໄຟໄໝ້ຫງິກງໍ ເປັນເທົ່າຜຸຍຜົງ.